安葬和日葬尿葬家庭の病床とか手間でき、目でしばまいないで不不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 ပါဏတိပါတာလိုအာဇိညာဌာနလိုကာမတုမစာလိုကာယကံအဲ့လိုလွန်ပြူးမှတံဖြစ်တယ်။အဲလွန်ပြူးပြီးရင်တော့စိတ်ကတမျိုးဖြစ်သွားတယ်။မူပြောင်းသွားတယ်။အဲတံပြောင်းသွားတာ။ရုပ်လည်းပြောင်းသွားတာပေါ့။အခေါ်ခေါ်မှကာကံကဝိညာဏပါဏတိပါတာအာဇိညာဏကာမတုမစာအဲ့ဒါလွန်ပြူးမှလွန်ကျူးတဲ့ခေါ်တယ်အပြစ်လွန်ကျူးတဲ့ခေါ်တယ်အဲလွန်ကျူးလို့ပြင်တော့အဲ့ဒီဟာကတော့အကုသိုလ်ဖြစ်တယ်အကုသိုလ်ဖြစ်တယ်ဆိုတော့ဘဝဖြစ်သွားတယ်ဟာသမ္မဘဝဖြစ်သွားတယ်လွန်ကျူးတယ်ဟဲ့ဖြစ်တယ်ပေါ့ဟာကံဆိုတာပြုတ်လို့တယ်ဟဲ့အဲ့ဒီပါကံဆိုတာပြုတ်လို့တယ်ကမ္မဘဝဘဝကဖြစ်တယ်။ကာယေတေတေဆိုတာပြုလို့တာဘဝကဖြစ်တာရဲ့အဲကမ္မဘဝ။အဲဘဝကဖြစ်ပြီးတော့ပြည့်သွားတယ်။ဘဝဖြစ်ပြီးတော့ပြည့်သွားတယ်။ဖြစ်တာကဇာတိပြည့်သွားတာကဇရာမရဏ။အဲ့ဒါလေးကိုကြည့်ရတယ်။အဲ့ဒါလေးကိုကြည့်ရတယ်။အဲ့ဒါမနောကံနဲ့မှလည်းဖြစ်တယ်။กายกังเนี่ยมาแล้วဖြစ်တယ်วิริกังเนี่ยมาแล้วဖြစ်တယ်กายกังเนี่ยน่ะกังอ่ะปิ่มตาชายเยติเตติกังตรอดิติตัมมังวุโสโลสิงห์นิรุตตากังขอเลยเอ้อล่ะศีลญาณนี่อ่ะปิ่มไล่ได้ยุคตาปิ่มได้ปรมัตถ์หลูอ่ะไอ้ห่าปรมัตถ์หลูตัวก็တော့กังကံကပြုလို့တာပြုလို့တော့ဖြစ်တယ်ဖြစ်တယ်ရှင်းတန်တယ်ပေါ့ပြုလို့တော့ဖြစ်တယ်အဲမူကြောင့်သွားတယ်ခိုးမယ်ဆိုတော့တန်ကလေးဟောခိုးမယ်ဆိုတော့တန်ကလေးအဲဘဝစေတနာလေးခေါ်တော့ဘဝစေတနာမှဘဝစေတနာမှငါမခေါ်ဘူးဘဝစေတနာမှအင်းမိမိမှာကြည့်ရဘဝစေတနာမှအဲ့ဒါကအမှန်တန်အမှန်တန်ဖြစ်လူကောင်းပေါ့လူကောင်းလူကောင်းလူကောင်းအရိယာတို့ခေါ်တယ်အဲခိုးခြင်းနဲ့အမှုဖြစ်တယ်ဆိုမှအင်းသူကအဲ့ဒါတမ္မဘဝဖြစ်သွားအဲ့လိုကံအဲ့လိုကံတမ္မဘဝအဲ့ဒါကကာယကံကိုမှုဒုတိယကံကတမ္မှုမနောကံကလွန်ကျူးမှုအဲ့ဒါကာယကံခေါ်တယ်။ဝစီကံကနှုတ်နဲ့ပြောတာဝစီကံခေါ်တယ်။နှုတ်နဲ့တော့ဘုဒ္ဓဝါဒလင်းပြောတာပြောတော့မယ်ပြောတော့မယ်ဆိုသိပြီ။လင်းပြောတော့မယ်ခုံးတိုက်တော့မယ်အကျန်းထွက်တော့မယ်အဲ့အဲ့ဒါဝစီကံဝစီကံအဲ့ဒါကံစွာပြုတာဘဝစွာဖြစ်တာအဲ့ဒါတမ္မဘဝကံဖြစ်တာခေါ်တယ်အဲ့ဒုတိယမျိုးလို့ဒုတိယဖြစ်တယ်အဲ့လိုခေါ်တယ်အကြည့်ရတယ်ကြတော့ဒုတိယမဖြစ်ဘူးဘုဒ္ဓဝါဒအဲ့ဒါသမာဓိတိသမာသင်္ကပ္ပအဲ့ဒါဒုတိယမဖြစ်ဘူးအဲ့အဲ့ဒါလေးဆိုးဆိုးပဲတမာသိတိတမာသိတ္တပအင်းဓမ္မဝိယသံဃောရှင်တတိသံဃောရှင်အောဘုဇ္ဇဉ်နဲ့ဒီလေးဖြစ်တယ်ဝိရိယသံဃောရှင်အာသံဃောရှင်နဲ့ပွားရင်ဘုဇ္ဇဉ်ပွားတယ်
ဘုရားရှင်များမက်ကင်ကဟိုကိလေသာကိုတတ်သွားတာကိုမက်ကင်ခေါ်တယ်ဘုရားရှင်ကမဉ္ဇဉ်ရဲ့အင်္ဂါခေါ်တယ်ဘောရိယာအင်္ဂောဘုရားရှင်ကောတန်ခါတော့ကောင်းသွားပေါ့ဘောရိယာမဉ္ဇဉ်ဤအင်္ဂောအကြောင်းဒီမဉ္ဉံဆိုရင်လေကိလေသာတတ်တာပဲဘောဓိကညာကကိလေသာမပါတဲ့ညာဟောကိလေသာတတ်တဲ့ညာဆိုတော့သူငါမပါဘူးအဲညာကအဲ့ဒါဘုဇင်ကဘောကမဉ္ဉံဖြစ်တယ်ဘောဓိကအင်္ဂောဘုဇင်ဘောလို့ဆိုရစမ်းဘောဓိကအင်္ဂောဘုဇင်ဘောဘောဓိကမဉ္ဉံဤဘောဓိကမဉ္ဉံဤအင်္ဂောအကြောင်းဒီအင်္ဂောအကြောင်းဒီဘုဇင်ဘောဘုဇင်ဘောမဉ္ဉံဤကြောင်းတဏှာကြီးကြောင်းဘုရားမက်ခင်ရမက်ညာဟာဤကြောင်းအဲ့ဒါလေးပဲပြောရဲအတူတူပဲဘုရားဘုနှပါဓမ္မဝိဇ္ဇာတံဘောရှင်မဟာဝိဇ္ဇာတံဘောရှင်ပိတိတံဘောရှင်ပိတိတံဘောရှင်ဥပ္ပခာတံဘောရှင်ဥပ္ပခာတံဘောရှင်ဥပ္ပခာဥပ္ပခာနဲ့လဲဆိုပေးရတယ်ဥပ္ပခာဥပ္ပခာဆိုပေးရင်လဲအဲအဲ့ဒါလွတ်တယ်ဥပ္ပခာမကြည့်လို့ရှင်သောမနတာလို့သောမနတာလို့အဲ့ဒီအလေကြားကဥပ္ပသာသံဃောချက်အဲ့ဒါမိမိမှာပဋိပဒါလည်းကြားတယ်ဥပ္ပသာထားနိုင်ရတယ်အာယုံကိုအဲ့ဒါဥပ္ပသာသံဃောချက်ခေါ်တယ်ဥပ္ပသာသံဃောချက်ဥပ္ပသာသံဃောချက်တန်တန်ရှင်ရှိမရှိတန်တန်ရှင်ရှိမရှိသိအောင်အားထုတ်သိအောင်အားထုတ်တရားအလုံးတရားအလုံးအဲ့ဘုရားရှင်ကသံဃောဥပ္ပသာသံဃောချက်ခေါ်တယ်ဥပ္ပသာသံဃောချက်လို့ပါလေအာသာမဉ္ဇဉ်ရဲ့အကြောင်းတွေပဲမြတ်စွာဘုရားလည်းလုပ်တယ်မဉ္ဇဉ်ဥပ္ပခာသံဘောဇဉ်နဲ့စောစောပဲစိတ်ဆိုးတော့မယ်မရည်တော့မယ်သဘောကျတော့မယ်စိတ်ဆိုးတော့မယ်ဆိုရင်ဥပ္ပခာသံဘောဇဉ်ဆိုလိုက်စမ်းဥပ္ပခာသံဘောဇဉ်တန်တန်ရှင်ရှိရှိမရှိတန်တန်ရှင်ရှိမရှိသိအောင်အားထုတ်သိအောင်အားထုတ်ဘုရားအလုံးဘုရားအလုံးဥပ္ပခာသံဘောဇဉ်ရှိတယ်ဥပ္ပခာသံဘောဇဉ်ရှိတယ်အဲ့လိုဆိုမရှိဘူးလို့လည်းမရှိရင်မရှိဘူးလို့ပြောမြေဝနာလေးရဒီလိုပဲသမ္မာရာဂတန်ရောရှင်ရှိရင်ရှိတယ်ဆိုတော့မရှိရင်မရှိဘူးလို့ပြောဆိုတာဘာလို့လဲဆိုတော့သိတာမဆိုလိုက်ရင်မသိတော့အဲ့လိုပြောသွားတယ်အဲ့ဒါမက်ကင်ဆိုသူတို့တို့မှနိုင်တယ်ကာယကံဝစီကံမနောကံတပ္ပဒေါသအဲ့သူတို့နိုင်ပြီဆိုလည်းလို့ရှိလို့ဆိုတာဒါအမ်းကံတိလို့ရှိလို့ရှိရင်ဉာဏ်ရှိကံသာတိလားတိုင်ကံဝစီကံမနောကံကံတိဉာဏ်ရှိသောဇံကံတိဉာဏ်ရှိဒကမကြီးတို့ကံလုံးညာပဲဒါမှကံမတိဘူးငါလို့တိကံကံမတိဘူးငါလို့တိအဲ့ဒီကံအရင်ကငါရှိတယ်ကိလေသာရှိတယ်ကံရင်ကဘာရှိတော့ကိလေသာကံကဘာဝတော့ကံကကိလေသာကဘာဝတော့ကိလေသာကဘာဝတော့ကိလေသာကိုပြူမှာကိလေသာရှည်သွားတယ်ကံကဟုတ်ကလားအဝိဇ္ဇာဖြစ်ဗျာကိလေသာအဝိဇ္ဇာကဘာတော့ကိလေသာကိလေသာသင်္ခါရကဘာတော့ကံကဘာရဲ့အဝိဇ္ဇာသင်္ခါရပြီးတော့မှဝေဒနာဟုတ်ကလားဘုဘဝေဒနာခေါ်တယ်စက္ကူဝေဒနာသောတာဝေဒနာဟုတ်ကလားအဲ့ဒါကဝိဘဝင်ဘာဝင်ရင်တော့ဝိဘဝင်ပါဝိဘကအကျိုးလို့ခေါ်တယ်ဟိုဝိဘဘာကောင်းနေမှာပဲညာဟိုကာပတ်တော့ညာပတ်တော့ကိုရေးရှာရသေးတယ်ပတ်တော့ရေးရှာပြီးတော့ကာကြီးနဲ့တတ်လိုက်တော့ဝိဘအဲ့ဒါကဝိပါသလာလာတော့ဝိဘဆိုတာခေါ်ပါဠိစကားပြတ်သွားပါဠိပြတ်ခေါ်သွားအဲ့ဒါမျက်စိတွေနားတွေကဝိဘက်ဆိုအကျိုးဝိဘက်ဆိုဘာတော့အကျိုးပါဘာအဲ့ဒါစိတ်ဝိဘက်စိတ်ခေါ်တယ်ဆက်ကုပတာသာလေးကဘာလဲတော့ယောက်ပါဘာဒါကဘာတော့ဝိဘက်ယောက်ပတာသာလေးကဘာတော့စိတ်ယောက်ပါစိတ်လေးကဘာတော့စိတ်ယောက်ပါအဲ့ညာမှာလေရုပ်နဲ့ညာရှိတယ်မျက်စိတွေမှာကြည်ကြည်သာလေးကဘာတော့ယောက်ဝိဘယုံဤဓာလေးကပါတော့ဝိဘယုံအဲ့ဒါဝိဘယုံလို့မသိလို့ရှင်ငါလို့သိသွားတယ်လွဲသွားမိစ္ဆာဒိဋ္ဌိဖြစ်သွားတယ်
အခုတော့ပထမဆုံးတန်တိရာနဲ့တန်ယုတ်မှန်းတည်တယ်။ငါမဟုတ်တော့ဥဒ္ဓမူလားမှန်ပါဘူး။မျက်စီလေးကဘာယုတ်တုံး။ဒီတဲ့ယုတ်ပါဘူး။ဘုပဲယုတ်စိတ်လေးကဘာစိတ်တုံး။ဒီတဲ့စိတ်ပါဘူး။အဲ့လိုစိတ်ကြည့်တယ်။ငါလေနာပတာလာလေးကဘာယုတ်တုံး။ဒီတဲ့ယုတ်ပါဘူး။ပြားတာလေးကဘာလေးတုံး။ဒီတဲ့စိတ်ပါဘူး။နှာခေါင်းပတာတာလေးကဘာလေးတော့ဒီပဲရုပ်ပါဗျာနှာခေါင်းနာနဲ့စိတ်လေးကဘာစိတ်တော့ဒီပဲစိတ်ပါဗျာအဲအခုပဲစိတ်ဘုပဲဆိုကျိုးခေါ်တယ်ရှာဝန်ရှာချိုးတာချင်တာလေးကဘာလေးတော့ဒီပဲရုပ်ပါဗျာချိုးတာချင်တာတိတာလေးကဘာရုပ်တော့ဒီပဲရုပ်ပါဗျာအဲ့ဒါချိုးတာချင်တာကအရတာနဲ့တိတာနဲ့ပဲဘယ်လိုနေရုံးစွာမှတ်တာအဲ့ဒါဝိညာဉ်လေးပဲချိုးတာချင်တာလေးကလည်းဝိညာဉ်ပဲချိုးတာချင်တာလေးကလည်းအရတာလေးပဲအရတာလေးကရုပ်ဟုတ်ပါဘူးဟာတိတာလေးကနာမပါဘူးအဲ့လိုပဲပြောရတာရှင်ရောအရတာနဲ့ရုပ်နဲ့နာအဲ့ဒီပါမျိုးဒါသာဝင်တဲ့ဒီကတော့ဘုဘက်သာဆိုဘာဝတ်နဲ့သွားတော့ဘုဘက်ကဘာဝတ်တော့မပါဘူးဟုတ်ပါဘူးချိုးတာချင်တာလေးကဘာဝတ်တော့စိတ်လေးရောဘာလေးတော့အဲအရင်ကဥပကဝမန်သိလားမသိရင်ငါလို့သိတာပါမားတာသိတာဘာသိတော့မားသိတာအခုတော့မှန်တာမသိဘူးလားအဲ့ဒါသမာဓိဋ္ဌိအရင်ကဘာတော့မိစ္ဆာဒိဋ္ဌိမိစ္ဆာဒိဋ္ဌိကိုယ်လေးကြည်ရာကဘာယုံတော့ကိုယ်တဘုံလုံးကြည်တယ်နားရောနှာခေါင်းကြားလေးရောကြအကုန်လုံးတကောလုံးကြည်တယ်ခြည်ပြားလေးခြည်သေးလေးအသားလေးတော့ပြလာသဘင်အသားလေးတော့တကောလုံးမှာအဲ့ဒီကာယပတာဒရှိတယ်ကာယပတာဒလေးကဘာလေးတော့ဘယ်လိုပါလဲအဲ့ခြေသာလေးသိရာလေးကဘာစိတ်တော့ဘယ်လိုပါလဲဘုပဲရှိရှိတယ်အရင်ကတော့အဲ့တော့ဘုပဲယုံမှဘုပဲစိတ်မှသိရလားမသိရင်ငါလို့မသိတာကအဝိဇ္ဇာဖြစ်သွားမတိတာပါတော့မတိတာပါဘူးခုတော့ငါမချိနေလို့မဆိုဘူးလားမှန်ပါတယ်ဗျာအဲငါတကယ်လုံးဒီဘုံလုံးကငါမှန်ဒီဘုံလုံးကဘာကြီးတော့ဘုပဲကြီးတော့ပါဗျာတမဇယုတ်ခေါ်ဘာယုတ်တော့တမဇယုတ်ပါတော့ဒီကမာကြီးကသူ့ရဲ့တန်နဲ့ဥပုသ်ဆောင်နေပေါ့လေအဲ့ဒါကြောင့်အဲ့ဒီပါလေဟုတ်ကဲ့လားငါတတ်လို့ဝတ်တတ်လို့ဖြစ်တာမဟုတ်ဘူးဟုတ်ကဲ့လားအဲ့ဥပုသ်ဆောင်လို့ဘာလို့လဲဖြစ်တဲ့ဟာလူတို့တန်းလို့ဆုံးရတော့တယ်မာကြီးတို့ကတကယ်ပြီးလဲတဲ့ဟွာလေးလုပ်တယ်ဒီဟာလေးလုပ်ဦးရဝန်းစားလုပ်တယ်အဲ့ဒါကြောင့်အဲ့ဒီပုံဖြစ်တယ်လောက်တာကဘာတော့ဖြစ်တာကဘာတော့အဲ့လိုကြည့်ရတယ်အဲ့ဒါဘာပေါ်တော့ကာမကာမဘဝဆိုတာဘယ်အားတော့သင်္ခါရကာမဘဝဆိုတာဘာတော့သင်္ခါရဘာကြောင့်ကာမဘဝဖြစ်တုံးအဝိဇ္ဇာပါဘုရားဘာကြောင့်ကာမဘဝဖြစ်တုံးအဝိဇ္ဇာပါဘုရားအဝိဇ္ဇာတို့တဏှာဥပါဒါနဲ့သွားဟုတ်ကဲ့လားအဲ့လိုအားရတာအဲ့ဒါကြောင့်အဲ့လိုဖြစ်တယ်အဲ့လိုဟောပြုတာကဘာတော့ကာမဘဝဖြစ်တာကဘာတော့ဘဝပါဘုရားအဲ့ဒီစိတ်ကလေးဖြစ်တာရဲ့ရုပ်ကလေးဖြစ်တာရဲ့ဘဝခေါ်တယ်ဟုတ်ကဲ့လားပြုတာကလည်းအဲ့ဒီတော့အခုပြတယ်နော်အခုဖြစ်ဟုတ်လားအခုပြတာဟိုးနာဝိမာမဖြစ်ဘူးအခုတော့ဖြစ်ဖြစ်ဟုတ်ကဲ့လားအခုဝိပါကတော့သဒ္ဓါယုံသွားဖြစ်ဟုတ်ကဲ့လားအခုမျက်စိကပြပြီးသားဆိုတော့လေအဲ့ဒါလေးအခုပြတာလေအခုမျက်စိဖြစ်တာပါပဲမဟုတ်ဘူးလားမှန်ပါဘူးအခုမျက်စိဖြစ်အခုတန်လုံးမဟုတ်ဘူးလားမှန်ပါဘူးအဲ့လိုလုံးမှာခြေတော်ဟာဆိုခဏကာလကွာဟုတ်လားခြေတော်ကလုံးမလုံးအခုဖြစ်တာလုံးမဟုတ်ဘူးအခုလုံးတော့အခုဖြစ်တယ်မဟုတ်လားခြေဥတာယုတ်ပြီးတော့ဟောသေးသွားပြီဆိုဒီယုတ်တွေဖြစ်တော့ဒီရှိလည်းမဖြစ်တော့ဟုတ်ကဲ့လားအခုတည်းအခုမဖြစ်အဲ့လိုဘုရားကဘယ်လိုလုပ်ခဲ့တယ်ဆိုတော့မသိဘူးဘုရားကလုတ်ခဲ့တော့လို့ဒီလိုမျိုးနဲ့အခုလုတ်တော့အခုပြည့်ဟုတ်ကဲ့လားအခုလုတ်ရင်အခုကံသောသာအခုလုတ်ရင်အခုကံအခုပြည့်ရင်အခုဘဝအခုပြည့်ရင်အခုဘဝအဲကမ္မဘဝကမ္မဘဝအ
သင်္ခါရကဘာခေါ်တော့သမ္မာဘုရားသင်္ခါရကဘာခေါ်တော့သမ္မာဘုရားဘဝပစ္စယဇာတိဘဝပစ္စယဇာတိအဲအဲဒီဘဝပြုတော့မှဇာတိဖြစ်တယ်ဟုတ်ကဲ့လားကမ္မဘဝပြုရင်ဘာတော့ဇာတိပါဘုရားအဲဇာတိကတော့အခုဥပပတ္တိဘဝခေါ်တယ်ဟုတ်ကဲ့လားဘဝကမ္မဘဝနော်ဇာတိအဲ့ဒီဇာတိလေးကိုသိရတယ်ဇာတိလေးအဖြစ်လေးပဲပြီးတော့မှသရမဏမဖြစ်ဘူးလားဇာတိဖြစ်ရအောင်သရမဏအဲအဲ့ဒီပါလေးသိရတယ်အခုတန်ဖြစ်အခုတန်ဇာတိဖြစ်အခုသရမဏဖြစ်မထင်ရှားဘူးလားထင်ရှားသလားမထင်ရှားပါဘူးအခုမကြားဘူးလားကြားပါဘူးကြားတာလေးကပါလေတော့ဇာတိပါဘူးအဲသူ့မှာသရမဏမဖြစ်ဘူးလားဖြစ်ပါဘူးအဲအဲဇာတိပဇာမဏပဲကဲရေနှောင်းကသိရလားဟိုအိုးပြီးတော့သိသွားမှလည်းဇာတိသာမရဏလို့ဒီလိုဖြစ်တယ်ဟုတ်လားအခုကမျက်စိဖွင့်ရင်လည်းဘာတော့သာမိသာမဏနားကြားရင်လည်းဘာတော့သာမိသာမဏနှာခေါင်းနိုင်ရင်လည်းဘာတော့သာမိသာမဏကြာကချိုးနိုင်ရင်လည်းဘာတော့သာမိသာမဏကိုကြီးကချီးရင်လည်းဘာတော့သာမိသာမဏဟုတ်ကလေးလေးတော့ဗိုက်ထဲတော့ဘာလို့သွားလို့လဲအဲ့ဒါကဟိုတတ္တတာဒိဋ္ဌိဖြစ်တတ်တယ်အခုအဲ့လိုလုံးလုံးတော့မဖြစ်တော့ဟုတ်ကဲ့လားအဲ့ဟိုလာရင်နေ့တွေရက်တွေမဆွဲဘူးလေအခုလုံးတယ်လေအခုပြုတယ်လေအခုဖြစ်တယ်အခုသိတယ်လေအဲ့ဒါမှတမာဒိဋ္ဌိမာဒိဋ္ဌိတမာဒိဋ္ဌိပါအဲ့ဒါတမာဒိဋ္ဌိပဲဒီမှာကြီးတို့ညီတော်မဖြစ်ဘူးဒီမှာဒိဋ္ဌိဟုတ်ကဲ့လားအဲ့လိုမှန်တာနော်အခုပြန်နေစိတ်ထဲကအတ္တမဆွဲပါ냐ဒီလက်လုံးချေလို့လည်းမပါပဲနဲ့လက်လုံးချေလို့လည်းမပါပဲနဲ့စိတ်ထဲကရင်လုတ်တယ်စိတ်ထဲကရင်ပြည့်ရဲ့ဘာကံတော့မနောကံပါဗျာမနောကံစိတ်ထဲကရင်ဖြစ်မသွားဘူးလားဖြစ်ပါဗျာအဲ့ဒါဘာတော့ဘာဖြစ်ပါဗျာမနောကမ္မဘဝဘဝဆိုရင်ဖြစ်တာပါဘဝဆိုရင်ဖြစ်တာလည်းရတယ်ဟုတ်ကဲ့လားဘဝဆိုပါလေရတော့ဖြစ်တာရပါဘူးဖြစ်တာရလို့ရှင်သရမဏမရဘူးလားမရပါဘူးဘူတာတည်တာအဲ့ဒီပါလေရတယ်မနောမှလည်းမဖြစ်ဘူးလားဖြစ်ပါဘူးမနောမှလည်းသရမဏမပါဘူးလားပါပါဘူးအဲ့ဒါဖြစ်တာတည်လိုက်ရင်မနောဆိုပါတော့ကံပါပါဘူးအဲ့ကမ္မဘဝဖြစ်တဲ့ဟာလေးဒီအဲ့ဒီသရမဏလေးသူ့လေဆိုတော့ဘုရားတရားညံမကောင်းမလားကောင်းလားအမှန်ပါဘုရားအဲ့ဒီဇာမနာလေးမလာရင်ဘာတော့နိရောဓပါဘုရားအဲ့ဒီဆိုတော့ပထမတန်းကောင်းတာတော့ဟိုအဲ့ဘုရားဖြစ်တော့ကဘုရားဟောတဲ့တိုင်မှတ်တာအဲ့လိုမှတ်တာဟုတ်တယ်သာလို့ဆိုတော့အဲ့ဒီဇာတိဇာမနာလေးမသိဘူးဘုလုံးကဟာလို့သိဟုတ်ကဲ့လားအခုပြေသောဆောင်အခုပြေအခုပြုအခုပြုအခုပြေအခုပြေအခုဇရာမရဏအခုဇရာမရဏအဲ့ဒါပဲအဲ့ဒါကိုသိမှဒုက္ခမှန်သိတယ်ဟုတ်ကဲ့လားအဲ့ဒါတွေမသိမှနိရောဓပစ္စာဖြစ်သွားဟုတ်ကဲ့လားအဲ့လိုဘာသာ၆ပါးမှလည်းဖြစ်တဲ့ဟာရှိတယ်ဇာတိဇရာမရဏတဏှာရာကမှတ်ထားရင်သိပါလေ။နားကြားရင်လည်းသာတိသာမဏ။နှာခေါင်းနိုင်ရင်လည်းသာတိသာမဏ။ဆရာကစားရင်လည်းသာတိသာမဏ။ကိုယ်ကကြည့်ရင်လည်းသာတိသာမဏ။စိတ်ကကြံရင်လည်းသာတိသာမဏ။တန်ရောပါလေ။ကမ္မဘဝရောပါလေ။သာတိသာမဏရောပါလေ။မဟုတ်ဘူးလား။အဲ့ဒါသိမှာပဋိစ္စသမုပ္ပါဒ်သိတယ်။ယောပဋိစ္စသမုပ္ပါဒံပတ္တိယောပဋိစ္စသမုပ္ပါဒံပတ္တိသောဓမ္မပတ္တိသောဓမ္မပတ္တိယောဓမ္မပတ္တိယောဓမ္မပတ္တိသောမံပတ္တိသောမံပတ္တိအဲ့ဒီမှာကငါဘုရားကိုပဋိစ္စသမုပ္ပါဒ်တိတယ်လို့ငါဘုရားဖူးရတယ်မြင်တယ်ညီတယ်ဘုမာကြီးတို့ဘုရားဖူးတယ်ဆိုတာအဲ့ဒီဟာမှာဘုရားဖူးတာရုပ်တယ်ဟိုမှာဩကတဩကတဘာဖြစ်နေဆိုတော့ရောက်ခုအတုရောက်တာပေါ့ဒီဟာကဘာတော့အရှေ့ရောက်တယ်ရှေ့ရောက်တာနဲ့အတုရောက်ပုံအဲ့လိုခွဲဟုတ်ကဲ့လားအဲရလိုက်ပြီဆိုရင်ဇာတိသရမဏ
ကြားလိုက်ပြီဇာတိဇာမဏိတော့ညိနေအေးငါနဲ့အေးနဲ့မပြူလားဖြစ်ပါဘူး။ဟောဇာတိဇာမဏိပြီးတော့ညိနေအေးငါနဲ့အေးဖြစ်သေးလားဖြစ်ပါဘူး။ဖြစ်နေဇာတိဇာမဏိဖြစ်တာ။ညိနေအေးဖြစ်တာဘာဖြစ်တာတော့ဇာတိဇာမဏိ။ငါနဲ့အေးလို့ဖြစ်တာဘာဖြစ်တာတော့ဇာတိဇာမဏိ။အဲ့ဒါဇာတိအဲ့လိုသိပဲအဲ့ဒါကသမာဓိဋ္ဌိအဲ့ဒါဘာလို့သမာဓိဋ္ဌိသမာဓိဋ္ဌိဆိုတော့ဘာညာတော့မဲ့ညာပါဗျာအဲဟုတ်ညိနေအေးငါနေအေးကဘာညာတော့သမာဓိဋ္ဌိညာတော့မဟုတ်ပါဘူးစကားပြောတာမဟုတ်လားမှန်ပါဘူးကံနဲ့ဖြစ်တာညာမဟုတ်ကြလားမဟုတ်ပါဘူးညာမဟုတ်ရင်ဘာဟုတ်တော့သမာဓိဋ္ဌိတောင်းတယ်ညာဟုတ်ရင်ကံမဟုတ်တော့ဟုတ်ကဲ့မလားမှန်ပါဘူးအဲအဲ့ဒါမှညာဒါကြဘုရင်ကမဲ့ညာကျောသားဘုရင်ကမဲ့ညာမဲ့ပင်ကမဲ့ညာမဲ့ပင်ကမဲ့ညာဘုရင်ကဘုရင်ညာမဲ့ညာမဲ့ဘုရင်ကအဲအဲ့လိုမှတ်တာဟိုလိုတိဟိုလိုတိရတယ်မတူဘူးနော်မှန်ပါဟိုရွာတဲ့ကလူတွေတိရတယ်မတူတော့ဟုတ်ကဲ့လားပဋိစ္စသမုပ္ပါတိရင်တရားကိုတိတယ်ဘယ်လဲဖရားလည်းဖူးရတယ်ဘာလဲဖရားလည်းဖူးအဲ့ဒါမှအဲ့ဒါမှကြင်ငကြင်သုံးညအောင်ဖရရတနာတရားရနာကအဲ့ဒါပေါ်အဲ့လိုသိမှအပယ်လေးပါကတ္တမယတ္တိစပယံငါပါလွတ်ပြီဟဲ့တဲ့မတရားဟောတရားနိဗ္ဗာန်တရားကိုရပါလိမ့်ရှင်ကြားလို့အဲ့ဒါကြီးမှရတယ်မဟုတ်လားအင်းအဲ့လိုမှသာမျက်စိကဘာကြီးလုံးမျက်စိကဘာကြီးလုံးပရိသတ်သမုပ္ပါဝိပါကဝေဒီပေါ့မဟုတ်လားငါကလည်းပရိသတ်သမုပ္ပါကြီးပဲနှကောင်းကလည်းဘာကြီးတော့ပရိသတ်သမုပ္ပါပါဗျာငါကစာလို့ပြောတာနော်ဇာတိဇာမရဏဆိုတာနဲ့ပရိသတ်သမုပ္ပါနဲ့တူတူပဲကိုကြီးဆိုတာနဲ့တူတူပဲနှကောင်းဆိုတာနဲ့တူတူပဲနော်အဲ့လိုမှသာပြီးတော့ကမ္မဘဝနဲ့ဥပပတ္တိဘဝကလည်းအဲ့ဒါပဲဇာတိဇာမရဏကိုဥပပတ္တိဘဝခေါ်တယ်ကမ္မဘောကံကလေးကပြုလုပ်တာလေးနဲ့ဖြစ်တာလေးကိုပြုလုပ်တာလေးကိုကမ္မဘောကခေါ်တယ်။အဲ့ဒီဘဝကခြားသွားပြီဆိုတော့မှနာနာဘဝခြားသွားပါတော့နာနာဘဝတစ်ချိန်ကြီးဖြစ်သွားပြီတော့တစ်ချိန်ကြီးဖြစ်မသွားဘူးလားဖြစ်သွားပါဘူး။အဲ့ဒီကမ္မဘဝကဘဝကနာနာဘဝဆိုတော့ဒကမာကြီးတို့နဲ့ဒီကတည်တဲ့လူနဲ့မထူကြဘူးလားထူကြသလားထူကြပါဘူး။အဲ့ဒါကနာနာဘာဝလေဘာခေါ်လို့နာနာဘာဝတစ်ဖြစ်ဖြစ်သွားတော့နာနာဘာဝသိသွားတဲ့ဟာတော့ဝိနာဘာဝသိတာဘာခေါ်လို့ဝိနာဘာဝကျင့်မတော်ဘူးလားဘယ်မှာယူတော့မကျင့်กว่าဘူးလားကျင့်กว่าပါအဲဒီဆိုမှာအတန်းအစိတ်30ရှိတော့မှလာပြီးတော့အိမ်မခင်းနဲ့အိမ်မကဆိုတာကဒီကမင်းကြီးမင်းကြီးနဲ့ပြည့်နေပြီအိမ်မဆိုတာစိတ်ကဘာတော့ဘုံကဆက်စင်းကတကယ်အိတ်တာလည်းမဟုတ်ဘူးဟုတ်လားခေါ်ခေါ်ဆိုတာကတကယ်အိတ်တာခေါ်ခေါ်ဆိုတာဘာတော့ဘုံကဆက်စင်းဆိုတာကတကယ်မအိတ်ဘူးမျိုးလုံးတွေကလှုပ်တုပ်တုပ်တုပ်နဲ့ရှိနေတယ်ဘွဲဆဲကြည့်အိတ်တဲ့ခါကျမျိုးလုံးတွေကမလှုပ်တော့ဘူးသိရင်လည်းဒီလိုပဲမလှုပ်တော့ဘူးဘဝကလဲနေတယ်အဲ့ဒါသူကအဲ့ဒါကိုဘဝရှာတယ်ကဘဝရှာမိတယ်လေဒီလိုဆိုတယ်ဟုတ်ကဲ့လားအဲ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 သာတိဇာမမရဏမပါဘူးလားပါပါဘုရားအဲ့ဒါမလဲအိုးနာသေးနေတာအဲ့ဒါလည်းဘာနေတော့အိုးနာသေးပါဘုရားအဲ့လိုဟာတွေအဲ့လိုရှင်မသိလိုက်တော့တမာဒိဋ္ဌိတမာဒိဋ္ဌိကဒီလိုသိတယ်လို့ဆိုတော့အဲ့ဒါမဂ်ကင်ခွဲသွားလို့ရှိရင်အဲ့ဒါတွေမရောက်တော့ဘူးနိဗ္ဗာန်ရောက်တမာဒိဋ္ဌိကဘာရောက်နေတော့နိဗ္ဗာန်ရောက်ပါဘုရားအဲ့တမာဒိဋ္ဌိကနိရောဓသစ္စာဇာနာတိဒုက္ခညာဏသောတံနိရောဓသစ္စာဓာနာတိဒုက္ခဉာဏဒုက္ခနိရောဓေညာနာဒုက္ခနိရောဓေညာနာဒုက္ခသမုဒိယေညာနာဒုက္ခသမုဒိယေညာနာဒုက္ခနိရောဓဂามိနိဒုက္ခနိရောဓဂามိနိပိပဒါယညာနာပိပဒါယညာနာအဲ
ပါးကိုတမာဒိဋ္ဌိကမှသိတာတဲ့အဲတမာဒိဋ္ဌိကအဲ့ဒီညာသိရင်တော့နိဗ္ဗာန်သိသွားတယ်နော်အဲ့လိုဘဝမကြဘူးတဲ့ဟုတ်ကလားချုပ်တယ်ခေါ်တယ်ညောရပစ္စာမျက်မှောက်ပြုဘာပြုညောရပစ္စာမျက်မှောက်ပြုအဲ့ဒါကြောင့်တမာဒိဋ္ဌိတမာဒိဋ္ဌိညာကိုသတိရပေးသတိရပေတာကသမာတ္တိသတိရကတာဘာတော့သမာတ္တိပါအဲသမာဒိဋ္ဌိကိုသတိရတာကသမာတ္တိဟုတ်တယ်မို့လားသမာအဲ့လိုဝိရိယစိုက်ပြီးတော့သမာဝိရိယဖြစ်သွားတယ်သမာဝါရမဖြစ်သွားတယ်အဲ့ဒါကိုယ့်ကိုရှာမိရတာနော်ဟုတ်ကဲ့လားသမာမဂ္ဂိတိတိမကောမဂ္ဂိတိတိမကောနိဗ္ဗာန်နတ်ဖြစ်ကြည်နိဗ္ဗာန်နတ်ဖြစ်ကြည်မဂ္ဂိတိတိမေကောမဂ္ဂိတိတိမေကောနိဗ္ဗာန်နတိကေဟိနိဗ္ဗာန်နတိကေဟိနိဗ္ဗာန်လိုရှိသောသူတို့သည်နိဗ္ဗာန်လိုရှိသောသူတို့သည်မဂ္ဂိတိရှာမိအိမဂ္ဂိတိရှာမိအိဣတိသတ္တမသောကြောင့်ဣတိသတ္တမသောကြောင့်မေကောမဂ္ဂိတိမေကောမဂ္ဂိတိနိဗ္ဗာန်လိုရှိရသူအခုအဲ့ဒါလိုမာယုနိဗ္ဗာန်နနတိနိဗ္ဗာန်ရောရှိလို့ရှားမိနေတယ်မဟုတ်လားမှန်ပါဗျာအဲ့ဒါမေကသစ္စာရရဲလူတွေလို့မခေါ်နဲ့မဟုတ်လားမှန်ပါနိဗ္ဗာန်နတိကေဟိနိဗ္ဗာန်နတိကေဟိနိဗ္ဗာန်အဖြစ်ကေဟိနိဗ္ဗာန်အဖြစ်ကေဟိနိဗ္ဗာန်လိုရှိကုန်သောသူတို့သည်နိဗ္ဗာန်လိုရှိကုန်သောသူတို့သည်မဂ္ဂိတိရှားမိအိမဂ္ဂိတိရှားမိအိဣတိသမာထောကြောင့်ဣတိသမာထောကြောင့်မသောမမိမသောမမိနိဗ္ဗာန်လိုရှိတဲ့သူကိုရှာမိလို့မက္ကာတဲ့သမာဓိဋ္ဌိကိုခေါ်တယ်ဟုတ်ကဲ့လားအဲ့ဒါကြီးဘုရားဆိုင်ဟိုကိုကိုဝန်းနဲ့မျက်စိရင်းအားတွေနှာခေါင်းတွေဟာပရိစ္ဆသမုပ္ပါဒေနာအဲ့ဒီပရိစ္ဆသမုပ္ပါဒိတော်ကိုတရားလည်းသိရဲ့ဘုရားလည်းသိဟုတ်ကဲ့လားသာကြောင့်တစ်ချိန်နှစ်ချိန်သုံးချိန်မြောက်အောင်သောစမ်းတစ်ချိန်နှစ်ချိန်သုံးချိန်မြောက်အောင်ပြီးတော့ဘုရားရေနာဘုရားရေနာဘုရားရေနာအဲအခုမှတွေ့တယ်အဲ့လိုမှတွေ့တယ်မှတ်တာအရင်တော့တော့မတွေ့ဘူးအရန်ဆိုတာဟုတ်လားအဲဓမ္မဒိဋ္ဌိပြောတာပရိစ္ဆသမုပ္ပါဒ်ပြောတာကပရိစ္ဆသမုပ္ပါဒ်ကတရားရေပြောပေးတဲ့လူကတန်ခါရေနာဟောကဟောတဲ့လူကဘုရားရဲ့နာပေါ်အဲတန်ခါရင်ဒနာနဲ့သုံးပါတော့ဘောဒနာရဲ့သုံးပါတော့ဘောအယုံအသေးအယုံအသေးလေးအမြအလေးအမြသုံးမိုးရယ်သုံးမိုးရယ်ကိုပူသောကိုပူသောမြန်မာရောဘုရားမြတ်ရောရောပါဤရောပါဤရှင်ဘုရားရှင်ဘုရားအဲလို့ဆိုပြီးမှကြောက်ရတယ်ကြောက်ပါဤရှင်ဘုရားတဲ့ဒီမှာကရောအရောကြိုးအားကြောင့်ကရောကြိုးအားကြောင့်ဟောတော့ကရောရရင်ကရောတို့လေးုံနဲ့တော့မရသေးဘူးအခုအဲ့လိုဆိုမှရပါဟုတ်ကဲ့လားမှန်ပါပါကာယကံနဲ့မသိဘူးလားသိပါတယ်ဗျာကာယနာကတံကံမံကာယနာကတံကံမံကာယနာကိုဖြင့်ကာယနာကိုဖြင့်ကတံပြတ်တော့ကတံပြတ်တော့ကံမံမှုသည်ကံမံမှုသည်ကာယကံမံကာယကံမံကိုဖြင့်ပြတ်တော့အမှုကိုဖြင့်ပြတ်တော့အမှုအဲ့ဒီအမှုကိုရှုရတယ်အဲ့ဒီအမှုကကံပဲအဲ့ဒီအမှုကံကောင်းမှအာဓမ္မဒိဋ္ဌိကကံကောင်းတယ်အဲ့ဒီအမှုရှုရတယ်အဲ့ဒီအမှုမှာအပြစ်မရှိရင်အပြစ်မရှိတော့ဘူးသူရိုက်မလုံးရင်အပြစ်မရှိဘူးအမှုဆိုပါတော့ကံအမှုဆိုပါတော့ကံအဲအဲ့ကံအဲ့ဒီကံကလူနဲ့အတူတူလားမတူဘူးလားမှန်ပါဗျာအဲလို့ပြောရတယ်ဟုတ်ကဲ့လားလူကလုတ်တာမဟုတ်လားမှန်ပါဗျာအဲဒီကလူရက်လူကြီးတိုင်းလားလုတ်တဲ့ဟာပါတော့မှန်ပါဗျာအမှုလူအမှုဘာကောတော့အဲလူအမှုကိုဒုရိုက်လုပ်တဲ့ဆာမလွန်ကျူးတဲ့ခေါ်တယ်ဒုရိုက်လုပ်ရင်ဘာခေါ်လဲလွန်ကျူးပါဘုရားဗဇက်ကလွန်ကျူးရင်ဘုရားကလွန်ကျူးရာဠိကမနှောတဲ့ကလွန်ကျူးရင်မနှောတာအာကိုကြီးကလွန်ကျူးရင်ကာယကံအဲကာယကံအမှုခေါ်တယ်လူအမှုဘာခေါ်တော့လူအဲဟိုနှောရတဲ့ခိုးတဲ့လူကလူအမှုပျက်စီးနေဘာပြက်နေလူမှုပြက်ပြီးပါအဲဒုရိုက်ကြသွားတယ်ဟုတ်ကလားအဲဒီဘဝကံစေတနာဆိုတာကလေလူအမှုမပြက်စီးဘူးဟုတ်ကလားသတ်ဆရာရှင်မတ္တဗုဒ္ဓကလူအမှုဘဝစေတနာအမှန်ရောက်သွားလို့ရှိရင်သောတာပန်ဖြစ်တယ်ဟ
พอเขาเรียกว่าอยู่รอมาเลยบอกข้ากงนะแล้วก็จะชอราแก่ข้าละกงนะข้าละตัวยาวยาวแม่เลยเชิงพิเศษกับพวกเรายาวแม่เลยข้ากงเชิงพิเศษกับพวกเราข้ากงตัวอะไรข้ากงเนี่ยเรื่องเดียวช่องขานาวยาวแม่เลยจะเทจะมีเลยไอ้ระยองข้ากงมาดิเจี๊ยไปคุณนี่มาท่านจะมาคุณอาจจะมาการเนี่ยมาต้องนำติดดอกอู้แต่เงี้ยเยอะมาตัวเองเราจะนักข้าดงเลยอยู่ข้างหน้าเนี่ยแหละอายุมันเป็นอะไรลูกศิษย์เราเงี้ยจะเรามาเสียส่วนเงี้ยจะมาเงี้ยจะอะไรว่าเราย้อมสีตาอะไรเนี่ยเนี่ยจะตาวาดีเลยสิแต่นักข้าดงก็เป็นเลยโอเคละไอ้ลูกศิษย์เราสิเดี๋ยวมึงข้างหน้าอู้โอเคละไอ้ลูกมาช้าตัวอะไรมือบีอาร์ดิมาเชียร์ปุ๊บมือบีอาร์เนี่ยใครเนี่ยเชียร์กำมาเลยเจ็ดเลยปุ๊บจะลาเลยข้ากงเราเข้าลูกจะลาเลยพอเข้าจากันข้ากงหนาพอเลยข้ากงชีรักคนเนี่ยเข้าจากเลยตัวเราข้าคนเนี่ยบอกตัวป้าวยาเลยเนี่ยชีจับผู้ชีจับผู้ไปเลยนั่นหรอกป้าเนี่ยเวชานี่เอาเลยว่ะพี่อาไม่ใช่ได้บอกบังโอยอดเจ็บโอ้ยแบบว่าตัวนี้จะพูดว่าวันวายจะนี่จะเราอยู่ที่อันนั้นเนี่ยดูพี่อาพูดเพราะว่าที่สามมันโซเลซังเพราะว่าที่สามเพราะว่าที่สามมันจะยันเจ็บว่ะคือตัวโคนี่เราแต่ก็โคเรอะมูโอเคล่ะโคเรอะมูอะบามูลงอะมูยอกเนบายอกเนรอมูยอกยงเนาะมาอะมูยอกเนซะบาติดตรงอะเป็ดสิอะมูยอกเนซะบามูลุยอกกะรอเออล่ะแม่ก็เป็ดอะเป็ดพอပြောล่ะแต่กะมาอี้รอจะไม่ติบ่าวุปังคนเนโคดาดาเว้ติยะอะมูยอกมาไม่ยอกมาติล่ะโคเรซอบายอกเนี่ยมูยอกเล่นโคล่ะกามะกามะตายกันอหมูยอกอะติชิเอาเกล่ะอะกุขึ้นน่ะใส่แค่กะมะลงมะแลเมวล่ะเล็บยามลังล่ะง่าเปนเปนเนี่ยยามมีตัวมะลงแห่ลังล่ะลั่นล่ะคือลั่นน่ะนี่เนี่ยมะเลียอูล่ะลั่นเนี่ยบวายเนี่ยดีอ่ะเด้แล้วเนี่ยโคตรบัวแล้วเนี่ยบัวแล้วโคตรบัวแล้วบาบัวแล้วไปเลยจ่ายเลยมันลำล่าแล้วน่ะแล้วน่ะแล้วตัวอยู่ข้างหลังช่องนี่อ่ะโอ้บัวมันนี่ล่ะบัวติสามาโซซังบัวติสามาเออล่ะกูอ่ะกายกรรมผิดเด้กายน่ะเอาเปล่าวาจายะมนัตตานัตถิทุกขตังเนี่ยเอาเกล่ะมะก้าวหมู่ก็โกขึ้นมาปูๆเนี่ยมะก้าวหมู่ก็โกขึ้นลงตากะทุชิยะจ้ะถ้าอย่างกายนะตังรอตาทุโอซังกายนะตังรอตาทุกายนะโกขึ้นกายนะโกขึ้นตังรอสังทิยินตังรอสังทิยินขอหมู่ก็สังทิยินโกโมตังเนติสาธุกังอิสาธุกังเอ้าบวชติสสามาบาโรบวชติสสามาเอ้าก็ปะได้จังนะสัตว์เถระสังวรก็บาโรสังติยังนี่ล่ะหาสังติยะโคเรตัวสังติยะล่ะสังติยะเออโคดาเนี่ยสังวรเนี่ยจ้ะท่านจึงไปหมดล่ะไอ้นี่เรามาโคดาเนี่ยอมันปะตัวดิเอากะล่ะกายนะตังโรตารุกายนะตังโรตารุตารุตัพพะระตังโรตารุตัพพะระตังโรตารุวาสายะตังโรตารุวาสายะตังโรวาสายะตังโรตารุวาสายะตังโรตารุตารุมะนะตาตังโรตารุมะนะตาตังโรมะนะตาตังโรตารุมะนะตาตังโรตารุมะน
ตัปปะทะตังโรตาทุตัปปะทะตังโรตาทุตัปปะทุกขะปะโมกขะติตัปปะทุกขะปะโมกขะติเออๆกูย้อนหนอย้อนเนี่ยสิย้อนเนี่ยสังสีมาเลยဆိုရင်ทุกข์ตังลุจเด้ยิ้มมีล่ะกายกรรมสีกรรมมโนกรรมชี้ได้ล่ะชี้ครับเออล่ะพอโลไม่ปานมาเออตาทุกข์ก็ตาเองตาทุกข์ตังค่ะไอ้ห่าขอဟုတ်ကဲ့လားအဲ့ဒီမှာနိဗ္ဗာန်ဖြစ်သွားတယ်အဲခုတ်သုတ္တရာကအဲ့ဒီကဆရှောင်းလိုက်တာတခါတည်းသူမှာဓမ္မကတိကကြီးဖြစ်သွားဘာဖြစ်သွားလဲဓမ္မကတိကကြီးဖြစ်သွားအင်းဓမ္မကြီးဒီနေ့များလာရင်ဒါပန်းနေအေးဟုတ်ပဲနေတဲ့ကတော့ငါကအဲ့လိုလက်ရပလို့ရပလို့ယူလာတယ်အခုတော့မယူဘာဖြစ်လို့အရင်တော့ကလည်းမယူတော့နဲ့ဟိုကလည်းပြောပါလေဒီနေ့မယူပဲကဲလာကတော့တရားနာခဲ့ရလို့ဟဲ့တရားစင်အဲ့နာခဲ့ရတဲ့တရားတွေပြန်ဟောပါတယ်ဟုတ်ကဲ့လားအဲ့တံတော်လေးပဲဟောလိုက်တာပဲကာယိနတံတော်သာဓုကာယိနတံတော်သာဓုသာဓုဝါစာယတံတော်သာဓုဝါစာယတံတော်သာဓုသာဓုပါလို့ရှိရင်အရင်ဆိုလို့ရှိရင်ကာယိနတံတော်သာဓုตาธุมาป่าเว้ยဆိုရင်ตาธุကိုနှက်ပါထားပြောกายေနတံရောตาธุဆိုရစမ်းกายေနတံရောตาธุตาธุကနှက်ပါပြင်းနေเนาะပြီးတော့အရှာရဆမ်းตาธุวาสายะตံရောตาธุวาสายะตံရောပါဠိทวาขอပါဠိทวาပြီးလို့ရှိရင်ဒီကတော့ဒီပြည့်ရင်ရွယ်ရွယ်လေးရတယ်အတော့ပြီးရင်လည်းလည်းရပါလို့ရှိပါကြည့်တယ်ဆိုတော့တစ်ခါရပြည့်ရတယ်သာဓုရှင်ယံသာယေနသာရောသာသာသာယေအေးဟုတ်တယ်ဝါစာယတံရောသာဓုဝါစာယတံရောသာဓုသာဓုမနတာသာရောသာဓုမနတာသာရောသပ္ပဒတံရောသာဓုသပ္ပဒတံရောသာဓုသပ္ပဒအလုံးစုံကာယကံဝစီကံမနောကံ၌သပ္ပဒအလုံးစုံကာယကံဝစီကံမနောကံ၌တပ္ပရာတံရောတောင်းသိခြင်းသည်တောင်းရောတောင်းသိခြင်းသည်အဲတပ္ပဒုက္ခတပ္ပဒုက္ခအလုံးစုံသောဒုက္ခမှာအလုံးစုံသောဒုက္ခမှာဝိမုတ်တိလွတ်၏ဝိမုတ်တိလွတ်၏အဲနိဗ္ဗာန်ရောက်သွားတာခိုးမှုတွေပါလေလွတ်မတော်ဘူးလားလွတ်တော်ပါဘူးလွတ်တာဘဝတစ္ဆာအမှန်ရောက်မတော်ဘူးလားလွတ်တော်ပါဘူးအဲဒါကိုဝိမုတ်ခါသောရတံရောတာဓုသဗ္ဗတံရောတာဓုသဗ္ဗဒုက္ခဝိမုတ်စေတိသဗ္ဗဒုက္ခဝိမုတ်စေတိအဲ့ဒီဟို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 အခုဒီမှာလာပြီလေအဲ့လိုဖြစ်သွားတာဘောကအမှန်ရောက်သွားတယ်မတတ်တော့ဘူးငါကတော့ရက်ပါပြီဒုစိတ်ကြီးမလုပ်တော့ဘူးတဲ့လက်နဲ့မကိုင်းတော့ဘူးတဲ့မဟုတ်ဘူးလားမင်းကတော့လက်နဲ့တည်းကိုင်းနေတော့ရှိရဲ့အဲ့ဒါခေါ်လိုက်တာနဲ့အဲ့ဒါဘာနေတိပါတာလေးကိုကြောင်းလိုက်တာသာတဲ့အရိယာယဇာတိယဇာတော်ဖြစ်သွားတယ်။အရိယာဖြစ်သွားတယ်။အဲ့လိုကြောင်းလိုက်တာ။တခါလေအခုလက်နဲ့ကိုင်းတဲ့လူတွေလည်းအဲ့လိုလုပ်နိုင်ရင်အဲ့ဒါဖြစ်သွားတယ်။ဒီကုလိမာကကြီးဖြစ်သွားတာပဲ။သူကအဝါပြုလို့လက်နဲ့စားတာ။ဘုရားတကယ်ကိုမကိုင်းတော့တာ။ဒီလိုပေါ်ပြလိုက်တာတခါလေ။ဘုရားရှင်လက်နဲ့ပြီးရောတန်ပြည့်ပြီးရောဓာရီရောလေလေရွန်လေမပြေးနဲ့မလုံငင်းမလွတ်ဘူးတမန်လည်းမလွတ်ဘူးအဝဲပြေးလိုက်နေပြစ်စာရမှာလူကြီးလည်းလဲသွားတော့လဲတော့မှလက်ညှို့ပြတ်အဲဒီဟာဒီမှာတခါလေငါကတော့ရပ်ပြီးလို့ဆိုတော့ဘဝအမှန်ကျသွားတယ်အဲ့ဒါမညာခေါ်တယ်မခေါ်တော့ခေါ်တော်သူတကားလည်းမရှိဘူးလားရှိသလားရှိပါရဲ့ဗျာမခေါ်တော်သူတကားရှိသေးလားရှိပါပါဗျာဘာကလွတ်သွားတော့ဒိဋ္ဌိကဒိဋ္ဌိကလည်းလွတ်တယ်ကံကလည်းလွတ်တယ်ကိလေသာနဲ့ကံကအတူတူပဲရိပ်မိလားမှန်ပါဗျာဒကမာရွအဲ့နေနေသူကရှင်ဆုံးဘူးလားမနှောကမဖြစ်ဘူးလားဖြစ်ပါဗျာညာကလည်းမဖြစ်ဘူးလားအဲ့နေမှာတာဖြစ်ပါဗျာတကားလည်းမပြောပဲနဲ့ကိလေသာကဘာဖြစ်တာလဲ။အဘိဓါဖြစ်တာ။ကိလေသာကဘာဖြစ်တာလဲ။ဝိညာဉ်ဖြစ်တာ။ကံကလည်းဘာဖြစ်တာလဲ။မနောကံဖြစ်တာ။အဘိဓါကဘာကံလို့။မနောကံ။ကံနဲ့အဘိဓါနဲ့ဘာထူလို့။အဘိဓါကဘာလို့
มโนกังก็ว่าတော့มโนกังกิเลสရှိရင်กังရှိတယ်กิเลสမရှိရင်กังရှိပါဘူးเออกังမရှိရင်นิพพานจะจบเลยแล้วก็มาอยู่ตะกาติตันโตเลยพวกกูก็ว่ากูมโนกังจริงกิเลสရှိရင်มโนกังဖြစ်တယ်กิเลสရှိရင်บ่တော့มโนกังครับตูงาฤอ้อมเหมือนบ่တော့မိစ္ဆာပါဒသူငါတွေအောင်မြင်ပါတော့မိစ္ဆာပါဒသူငါတွေကိုအဘိဓါလုံးမြင်ပါတော့မိစ္ဆာပါဒအဘိဓါအဘိဓါလုံးကြွတာတည်လားကာမဂုဏ်လုံးတာကိုအဘိဓါနဲ့ကာမဆန္ဒနဲ့အတူတူပဲဝင်ရတာပြင်လုံးနေတယ်စိတ်နဲ့စိတ်နဲ့လုံးနေတာကိုကြိုက်တဲ့လူပေါ့မကြိုက်တဲ့လူလည်းလုံးတာပါပဲသူကပြောတန်ကြားတာနဲ့ကိုလုံးတယ်ရရင်မလုံးဘူးလားရရင်ကိုຢာလာဖြစ်တယ်မဖြစ်ဘူးလားအဲ့ဒါလုံးနေတာမနောကဟုတ်ကဲ့လားကိလေသာမဖြစ်ဘူးဆိုအဲ့ဒီကံမဖြစ်ဘူးအဲ့ဒီအဘိဓါမဖြစ်တော့အဲ့ဒီကံမဖြစ်အဲ့ဒါအနာကံဖြစ်သွားမှတ်ထားမနောကံသဗ္ဗဒေါသခတ်သိမ်းသောအဖြစ်ကိုပြောက်သွားတယ်ဘုရားရဲ့တဏဘုရားရဲ့တဏအဲ့လိုတော့ငါဟောကတာဘာမှမလုပ်ဘူးအခုဝေမန်းလည်းမတည်ဘူးလားတည်ပါပါကိလေသာဟာဘာတော့ကိလေသာပါပါဘုရားမနောကံဟာဘာဝတော့ကံပါပါဘုရားကဲကမ္မဝေရဲ့ဏိဒံဟာကိလေသာဖြစ်တယ်ငါပဲသွားမယ်ဟုတ်လိုက်စမ်းငါပဲသွားမယ်ငါကဘာတော့ကိလေသာကံကိလေသာပဲသွားဆိုတာကနေရာတွေပေါ့ဌာနတွေပေါ့မဟုတ်လားဌာနဆိုတာနေရာပဲမဟုတ်လားပလေပေါ့မဟုတ်လားတိုင်းအင်ပလေပဲဒါပဲဖြစ်တာပဲအဲ့ဒါမရှိတာနေပါရောက်သွားတာပေါ့ငါပဲသွားမယ်စောစမ်းငါပဲသွားမယ်အဲ့ဒါညငါဘုဒ္ဓယူမယ်ငါဘုဒ္ဓယူမယ်အဲ့ဒါလည်းပါတော့မနောကံပဲငါကပါတော့ကိလေသာကိုငါကပါတော့မိစ္ဆာတိတ်ကြည့်ဘူးလားငါကပါတော့မနောကံကြီးကိုကိုကိုမှာမနောကံကြီးဖြစ်ပေါ်မနောကံကြီးဖြစ်ပေါ်တော့အဲ့ဒါကိလေသာရှိတော့မနောကံဖြစ်တာကိုကိုကိုကြီးမှာကိလေသာဖြစ်နေတယ်ကိုရှင်းမသိရလားမသိတော့မောဟဖြစ်သွားတာပေါ့မသိလို့ဖြစ်တဲ့ဟာပဲဟဲ့မဟုတ်ဘူးလားငါကလေးအကျိုးသွားမယ်ကြောင်းကျိုးသွားမယ်သူကမတူသွားမလို့ငါသွားမယ်အဲ့ငါပါတော့တိတ္တရာပါဝတ်တော့တိတ္တရာပါဝတ်သွားတာကပါဝတ်တော့မှန်ပါပါအဲ့ဒါနှစ်ခုဖြစ်တာပဲဘာလို့ရှိသလဲတုံညပြန်မတော်ဘူးလားအဲ့ဒါနိဗ္ဗာန်ရောက်သွားတယ်ရိတ်မိလိုက်ကြလားတိတ္တရာဝတ်နဲ့ကမ္မဝတ်ဖြစ်သွားတာအဲ့လိုဖြစ်တာမှန်သိသွားတာကြောင်းကျိုးသွားတာလေဘယ်သူတော့တော့ကိတာဝတ်နဲ့ကမ္မဝတ်သွားလို့ပြီတော့ငါလွတ်မသွားဘူးလားသွားပါဗျာငါသွားပါတော့ပြီပါဗျာလွတ်တာသွားပါတော့ဓမ္မရောက်တော့ဘုရားလွတ်တာသွားပါတော့ဝိမုတ်တိပေါ့လွတ်တယ်သွားပါတော့ဝိမုတ်တိပါဗျာအဲနိခန္တတ္တနိဗ္ဗာန်နာတိဟုတ်တယ်ဝါနာတော့နိခန္တတ္တသောသံဝါနာတော့နိခန္တတ္တဝါနာတော့အဆက်အဆက်မဝါနာတော့အဆက်အဆက်မနိခန္တတ္တခမကြီးဖြစ်ကြောင်းနိခန္တတ္တခမကြီးဖြစ်ကြောင်းနိဗ္ဗာန်နဲ့နိဗ္ဗာန်ကြီးနိဗ္ဗာန်နဲ့နိဗ္ဗာန်ကြီးအားကလွတ်မြောက်တော်လားလွတ်မြောက်ပါဘူးအဲလိုလေးကြည့်လိုက်တာပထမဆုံးဖြစ်သွားတယ်ညာညာငါလွတ်မတော်ဘူးလားလွတ်ပါပါဘူးဘယ်သူငါဈေးရောက်ရမယ်ကျွေးတော့ငါသွားမယ်ကျွေးတော့မဟုတ်လားဘုရုစီဘယ်တော့ရစရာရှိလဲသွားတာကဘာတော့ဘာမှကိုငါသွားပါဘူးတော့ဘာမှကိုအဲ့ဒါလေးလောက်တာပဲတတ်သွားတယ်မရှိသေးလားအကုန်လုံးလွတ်မြောက်သွားတယ်အဲ့ဒါတတ်သွားတယ်လွတ်လောက်ဟုတ်ကလားတန်တရာကတတ်သွားမဖြစ်ဘူးလားအဲ့ဒါတတ်သွားပေါ့အဲ့ဒါလက္ခဏာအိစ္ဆဒုက္ခမရှိဘူးလားရှိပါပါဘုရားဒုက္ခသစ္စာမရှိဘူးလားရှိပါပါဘုရားလွတ်မြောက်တာကဘာသစ္စာတော့ရှိပါပါဘုရားလွတ်မြောက်ကြောင်းကဘာသစ္စာတော့ရှိပါပါဘုရားအဲ့ဒါလို့တရားကဒီလိုတရား
အစ်မန်နာရုပ်ရှင်အဲ့လိုဖြစ်တယ်အဲရှင်တော့ဘုရားဟောရင်အဲ့လိုပါပဲသူလည်းအဲ့လိုမှတ်သားဒီကိုကြီးကောင်းကြီးရှိသေးလားရှိပါဗျာကာယကံဆိုတာသွားတာလေးပဲလှုပ်တာလှမ်းတာလေးပဲကာယကံမဟုတ်ဘူးလားမဟုတ်ပါဘူးအဲ့ဒါကာယကံလေးတော့အဲ့ဒါလေးလှုပ်တာလေးတော့ဟိုနာလေးရင်လှမ်းတာစာလေးမပြတ်သွားဘူးဒီကိုကြီးရှိသေးလားရှိပါဗျာညံထဲမှာညံထဲမှာရှားကြည့်ပါသွားတဲ့ဟာမျိုးရှားကြည့်ရတယ်ရှိသေးလားရှိပါပါငါလေးရောရှိသေးလားရှိပါပါညံထဲမှာရှားကြည့်ရတယ်မတွေ့တော့ဘူးလားပါပါအဲ့ဒါနိဗ္ဗာန်ရောက်သွားတာပေါ့အဲ့ဒါတရားကပထမတန်းအဲ့လိုအဖြစ်ဆိုအဲ့လိုနာရတယ်အဲ့လိုဟာမျိုးဖြစ်သွားတယ်ရိပ်မြေလားဟုတ်ပါပါတမဓမ္မတပ္ပဒေါသသဗ္ဗသောတာအတိငါပြစ်တော်ကောသဗ္ဗသောပြစ်တော်ကောသဗ္ဗသေရင်ကျုံဟာသဗ္ဗသေရင်ကျုံဟာဘုရားရတနာဘုရားရတနာကဲတွေ့မလားဘုရားကြီးကိုပြိဿသမုပ္ပါကိုပြလိုက်တာဘုရားကြီးပြိဿသမုပ္ပါပြလိုက်တာဘယ်သူကြီးတော့ဘုရားကြီးပြိဿသမုပ္ပါကြီးကဘာကြီးတော့ဘုရားကြီးဘုရားကြီးပြာကြီးဟောတာဘုရားကြီးတော့ဟုတ်ပါဘူးအဲ့ဒါအယိုအတေအလေးမြတ်တာအဲ့လိုပါလို့ခေါ်တယ်အဲ့မှအပယ်လေးပါမလွတ်ဘူးလားလွတ်သလားဟုတ်ပါဘူးကတ်သုံးပါရောဟုတ်ပါဘူးအဲအပယ်လေးပါကရပ်ပြီစပါရောဟုတ်ပါဘူးအဲ့ဒါမှဒီလိုသွားပြောနိဗ္ဗာန်တရားတော်မြတ်ကိုနိဗ္ဗာန်တရားတော်မြတ်ကိုမတရားမတရားမတရားဖြစ်မတော်ဘူးလားဟုတ်ပါဘူးမတရားဖြစ်သွားလို့နိဗ္ဗာန်ပြီတာပေါ့မတရားမဖြစ်ရင်မဖြစ်ဘူးဟုတ်ကဲ့လားဟုတ်ပါဘူးအဲ့လိုရှိစေရတယ်ကဲတော့ကြောင်းစို့သာသာ